ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ଭଦ୍ର ଦାସ ଆପଣମାନଙ୍କୁ ସ୍ୱାଗତ କରୁଛେ ମୋର ଗୋଟେ ନୂଆ ବ୍ଲଗ୍ ଭିଡ଼ିଓରେ। ତ ଫ୍ରେଣ୍ଡସ୍, ଆପଣମାନେ ଜାଣିଛନ୍, କିଛି ଦିନ ତଲେ ମୋର୍ କାକିମା ଖରାପ ହେଇଯାଇଥିଲେ। ତ ବାରି ସିଆଡ଼େ ଆଉ ଭିଡ଼ିଓ ମାନେ ବି ମୁଇଁ କରି ନାଇଁ ପାରୁଥେ, ଆଉ ତାଙ୍କର ଦଶା ଅଲରେଡ଼ି ସରିଗଲା ନା। ତ ଦଶାରେ ମୁଇଁ ସର୍ଟ ଭିଡ଼ିଓ ପକେଇଥିଲି, ଲଙ୍ଗ୍ ଭିଡ଼ିଓ ପକେଇ ନାଇଁ ପାରି, କେନ୍ କା'ଯେ କି ଟାଇମ୍ ନାଇଁ ହେଲା ବୋଲିକିନା। ତ ଫିଲହାଲ ଆଜି ତାଙ୍କର 11 ଦିନିଆ ଚାଲିଛେ। ତ ମୋକେ ଆଜି ଫେର୍ ଗାଁକେ ଯିବାକେ ପଡ଼ବା। ତ ମୁଇଁ ଇନୁ ତ ଫିଲହାଲ ମୁଇଁ ରେଡ଼ି ହେଇଗଲି ଫ୍ରେଣ୍ଡସ୍। ତ ଡ୍ୟୁଟି ଯିବି, ଡ୍ୟୁଟିରୁ ମୁଇଁ 10 ବଜେ ଡାଇରେକ୍ଟ ଗାଁକେ ଯିବି। ତ ବର୍ତ୍ତମାନ କାଣା କି ସକାଲୁ ଟିକେ କିଛି ନାଇଁ ଖାଇଲେ ଭାରି ଟେନସନ୍ ହେ। ତ ସୋ ଟିକେ ଫ୍ରାଏ ରାଇସ୍ ବନା ହେଇଛେ, ଫ୍ରାଏ ରାଇସ୍ ଟିକେ ଖାଇଦେମା, ଖାଇ ଦେଇକିନା ଡ୍ୟୁଟି ବାହାରମା, ଡ୍ୟୁଟିରୁ ଡାଇରେକ୍ଟ ଘରକେ ଯିମା। ତ ଘରକେ ଗଲା ପରେ ଆଜି 11 ଦିନିଆରେ କାଣା ସବୁ ହଉଛେ, ମୁଇଁ ଆପଣମାନକେ ଭିଡ଼ିଓ ମାଧ୍ୟମରେ ଦେଖାବି। ସୋ ଗାଇସ୍, ଦେଖିପାରୁଥିବେ ଫ୍ରାଏ ରାଇସ୍, ମାନେ ଫ୍ରାଏ ରାଇସ୍ ତ ନାଇଁ କୁହାଯାଏ ବଲନୁ, କାଏଯେ କି ସକାଲୁ ଆମେ ରାନ୍ଧା ରୁନ୍ଧି କରିକିନା ପୁରା ରେଡ଼ି, କାଏଯେ ଡ୍ୟୁଟି ଯାଇକିନା ଆଏଲା ପରେ ରାନ୍ଧିକିନା ଖାଇବାଟା ଭାରି ଟେନସନ୍ ହେ, କାଏଯେ 3, 3:30 ବାଜି ଯାଉଛେ। ତ ସକାଲୁ ରାନ୍ଧିକିନା ଯାଇଥିତୁ, ଠିକ୍ ଟାଇମ୍ରେ ଆସଲେ ଆମେ ଖାଇପାରସୁଁ। ତ ଚଲ, ଆଗେ ଖାଇଦେମା। ମୋର୍ କାମ୍ ଫାମ୍ ଫେର୍ ସାରିକିନା ମୁଇଁ ସିଧା ଡ୍ରେସ୍ ଚେଞ୍ଜ କରିଦେଇକିନା ବାହାରି ପଡ଼ଲି ସିଧା ଗାଁକେ। ଆସଲା ଭିତରେ ପିଲକିଆ ବଜାରରେ ପହଞ୍ଚି ଯାଏସି। ପହଞ୍ଚିଲା ପରେ ଆମର ମଉସା ମାନେ ମୋର୍ ସାଙ୍ଗେ ଦେଖା ହେଇଦେସନ୍, ଯେନ୍ଟା କି ସାଙ୍ଗସାଥି, ସେ ମତେ ଚକୋଲେଟ୍ ଖୁଆଇ ଦେସନ୍। ତାପରେ ଇନୁ ଆମେ ପୂଜା ବାବଦରେ ଡିସ୍କସନ୍ ଟିକେ କରସୁଁ। ଇଆଡ଼େ ଆମର ମଣ୍ଟୁ ଭଞ୍ଜା କାଏଁଟା ଘିନି ଯାଇଛନ୍ ଯେ ଚଲନ୍ ଦେଖଉଛେଁ। ସେ ଘିନବାରେ ଭାରି ଟୁଟା ଟୁଟି କରୁଛନ୍, ମାନେ ଆମର ଦୁକାନ ବାଲାକେ। ତ ଚଲନ୍, ସେ କାଣା କହୁଛନ୍ ମୁଇଁ ଦେଖଉଛେଁ। Marco Polo. Marco Polo chocolate. କେନ୍ତା କର୍ମା? ପୂଜା ହିଆଡ଼େ ଟିକେ ଯିମା। ପୂଜା ପୂଜି ଟେଷ୍ଟିଂ କରି କର୍ମା। କାଁ ଯିମା? ପାଣି ଗୁଟେ ତ। ପାଣି ଗୁଟେ ଯେତେ 5000 ଦେଲେ ବି ତ ପାଦ୍ ତଲେ ଥିବା। ହଁ ତ, ତାକେ ଏତେ ରେଟ୍, ଏତେ ରେଟ୍ କରି ନାଇଁ କହନା। ବର୍ତ୍ତମାନ ଗାଇସ୍, ମୁଇଁ ଛକ୍କେ ପଲେଇ ଆଇଲି, ଆମର ଗାଁ ଛକ୍କେ। ତ ଏଇଟା ଆମର ମୂର୍ତ୍ତି ବନା ଚାଲିଛେ। କାଁ ଯେ ବର୍ଷା ହଉଥିଲା ବେଲେ ମୁଇଁ ଯେନ୍ ଭିଡ଼ିଓ ଦେଖେଇଥିଲି, କମିଟି ହଲ୍ରେ ଆମେ ବନଉଥିଲୁ। ତାପରେ ଏଇଟା ସବୁ ଷ୍ଟାଣ୍ଡ ଫ୍ୟାଣ୍ଡ ଲଗେଇ ଦେନୁ ଆଡଭାନ୍ସ। କାଁ ଯେ ଆପଣମାନେ ଜାଣିଛନ୍ ଯେ ଆମେ ଗୁଟେ ମାସ ଆଗରୁ ରେଡ଼ି କରସୁଁ। ଇଆଡ଼େ ଦେଖିପାରୁଥିବେ ଡେମୋ, ଏନ୍ତା ମୂର୍ତ୍ତି ଏଇଟା ଚାଲିଛେ। ଇଆଡ଼େ ଦେଖୁନ୍, ଏଇଟା ଚାଲିଛେ ଆଉ ଏନ୍ତା କିଛି। ତ ଏବେ ଫିଲହାଲ ମୁଇଁ ଘରକେ ନାଇଁ ଯିବା ତ ବଲନୁ, ଘରକେ ଗଲା ପରେ ଆମର ଦାନ ପୁଣ୍ୟ ଯେନ୍ଟା କାକିଙ୍କର 11 ଦିନିଆ ଅଛେ, ସେଟା ସରଲା ପରେ ଫେର୍ ଛକେ ଆଇକିନା ପିଲାମାନେ ସାଙ୍ଗେ ମିଟିଂ ଫିଟିଂ କରିକିନା କି କାଣା କରିକିନା କେନ୍ତା କେନ୍ତା ପ୍ରୋଗ୍ରାମ କର୍ମା, କାଣା ସେ ବାବଦରେ ଡିସ୍କସନ୍ କର୍ମା। ତ ଫିଲହାଲ ଚାଲନ୍, ପହିଲା ଆମେ ଘରକେ ପଲାମା। ତ ଫାଇନାଲି ଗାଇସ୍, ମୁଇଁ ଘରକେ ପଲେଇ ଆଇଲି। କାଁ ଦେଖୁଛ, ମୋର ରେନିକୋଟ୍ ଫୋଟ୍ ବି ନାଇଁ, ଅଜ ଭାଇ ନର୍ଦିକିନା ପଲାଲା। ଫେର୍ ଇଟା ତାର୍ ସବୁ କପଡ଼ା ଲତା ନାଇଁ ଶୁଖଲାଟା, ଫେର୍ ଶୁଖା ଶୁଖି ଇଟା ଚଲେଇଛେ ତା। ତ ଫିଲହାଲ ଚାଲ, କାଇଁ ଗଲୁ ଆଡ଼େ? ସେନୁ ପଲେଇ ଆସି ମୁଇଁ ଘର୍ ଆଡ଼େ। ଘର୍ ଆଡ଼େ ଯେନ୍ତା ଦେଖିଦେସି ନାନୀ ବସିଛେ, ନାନୀ ସାଙ୍ଗେ ବସିକିନା ଟିକେ ଭିଡ଼ିଓ କରି ପକାସି। ଭିଡ଼ିଓ କରି ସାରିଲା ପରେ ଫ୍ରେଣ୍ଡସ୍, ମୁଇଁ ପଲେଇ ଆସି ପୂଜା ଆଡ଼େ। ବର୍ତ୍ତମାନ ଦେଖି ପାରୁଥିବେ ପୂଜା ପୂଜି ପୁରା ଫୁଲି ଷ୍ଟାର୍ଟ ହେଇଗଲା ନା। ତ ଚାଲ ନା କେ ଦେଖମା। ସୋ ଗାଇସ୍, ଏଇଟା ଆମର ଅଜ ଭାଇ ରାନ୍ଧବାରେ ଚଲେଇଛନ୍ ଆମର ମୁଙ୍ଗଲି ସାଙ୍ଗେ। ଇଆଡ଼େ ଦେଖି ପାରୁଥିବେ ତରକାରୀ ଫରକାରୀ ଘାଣ୍ଟବାରେ ସବୁ ଯାକ ବ୍ୟସ୍ତ। ତାପରେ ସେନୁ ପଲେଇ ଆସୁ କାକା ଘର ଆଡ଼େ। କାକା ଘର ଆଡ଼େ ନାନୀ ଆଉ କାକା ବସିକିନା ଟିକେ ଗପ୍ ସପ୍ ଚାଲିଛେ। ତାପରେ ଏଇଟା ଦେଖି ପାରୁଥିବେ ଯେନ୍ଟାକି ଦାନ ଦେବା ଲାଗି କାକା ଖଟ୍କେ ରେଡ଼ି କରୁଛନ୍। ତ ଫିଲହାଲ ଆମର ଅଜ ଭାଇ ଇଆଡ଼େ ତାର କପଡ଼ା ଲତା ଶୁଖି ସାରିଲା ପରେ ସବୁକେ ସାଇଜ୍ ସାଇଜ୍ କରିକିନା ପଡୁଛି। ଇଆଡ଼େ ଗୋମାତା ବନ୍ଧା ହେଇଛି, ଯେନ୍ଟାକି ଗୋଦାନ ଦିଆଯିବା। ବର୍ତ୍ତମାନ ହୋମ୍ ଷ୍ଟାର୍ଟ ହେଇଗଲା, ଯେନ୍ଟାକି ଲାଷ୍ଟ ଷ୍ଟେଜ୍ରେ ଫ୍ରେଣ୍ଡସ୍, ଆଉ କିଛି ଟାଇମ୍ ବି ବହୁତ ହେଇଗଲା ନା। ତ ଫିଲହାଲ ଦେଖି ପାରୁଥିବେ ପୂଜା ପୂଜି ସରଲା ପରେ ସବକେ ଶାନ୍ତି ପେନ୍ ଝିଟୁଛନ୍। ଏଇଟା ଆମର ପଣ୍ଡା ବବା, ଯେନ୍ଟା କି ଦଶାହରେ ଚାଲସି। କାଁ ଯେ ଆମେ ତ ଛୁଆ ହେଇଯାଇଥିନୁ, ପାଣି ଫାଣି ଝିଟଲା ପରେ ଯେନ୍ଟା କି ମାନେ ଛୁଆ ଯିବା ବୋଲିକିନା 11 ଦିନିଆରେ ଇ ସବୁ କାମ ଧନ୍ଦା କରାଯାଏସି। ନାଇଁ, ଏଇଟା ନାଇଁ। ନାଇଁ। ସୁମିତ୍ରାୟ ଓଷଧୟଃ ସନ୍ତୁ ଦୁର୍ମିତ୍ରାୟ ସନ୍ତୁ। ଆପୋ ଜଳଂ ଯଥା ଯଜ୍ଞୋପବୀତଂ ଧାରଣ ବିନିଯୋଗ। ଆମେ ଯେନ୍ ପଇତା ମାନେ ପିନ୍ଧିଥିନୁ, ସବୁ ପଇତା ମାନେ ନୂଆଟା ଆମକେ ଦିଆଯିବା। ତ ସବେ ଦିଆଗଲା ପରେ ଆମେ ଚେଞ୍ଜ ଚାଞ୍ଜ କରୁଛୁ, ଇଟା ଆପଣମାନେ ଦେଖିପାରୁଥିବେ। ପଇତା ପିନ୍ଧବାର ଜରୁରୀ ହେ, କାଏଁ ଯେ ବେରାଗି ବ୍ରାହ୍ମଣ ଲୋକମାନେ ନିହାତି ଜିନିଷ ଦରକାର। ତ ଆମେ ପଇତା ପତର ପିନ୍ଧି ଦେଇକିନା ପୁରା ରେଡ଼ି, ବର୍ତ୍ତମାନ ଆମେ ଫୁଲ୍ ରେଡ଼ି। ଧର, ଧର, ଜଲଦି ଧର। ଇଆଡ଼େ ଦେଖି ପାରୁଥିବେ, ଗୋଦାନ ଦେବା ଲାଗି ଆମର ଭାଇ ସାନ୍ଟା ସେ ଗାଈକେ ଟିକେ ଲେନ୍ସକେ ଧଉଛେ। ଇଆଡ଼େ ପୂଜା ପୂଜି ଫ୍ରେଣ୍ଡସ୍ ଆରମ୍ଭ ହେଇଗଲା, ଯେନ୍ଟା କି ଗୋଦାନର ମନ୍ତ୍ର ସାଙ୍ଗେ। ତ ବର୍ତ୍ତମାନ ଆମେ ଏଇଟା ଗୋଦାନ ଦେଇଦେମା, ଯେନ୍ଟା କି ବ୍ରାହ୍ମଣକେ, କାଏଁ ଯେ ଦଶହାରେ ଗୋଦାନ ଦେବାଟା ନିହାତି ଜରୁରୀ। ଆଉ ଗୋଦାନ ଦେଲେ ବହୁତ ପୁଣ୍ୟ ହେ, ସେ ସେଥିର୍ କାଜେ ଗୋଦାନ ହର୍ ଜାଗାରେ ଦିଆଯାଏ। ତ ତାପରେ ପରେ ବର୍ଷା ଯେନ୍ତା ହେଇଛେ ଯେ ଫ୍ରେଣ୍ଡସ୍, ନେଇ କହନା। ଇଆଡ଼େ ଦାନ ପୁଞ୍ଜି ଯେତ୍କି ଦେବା କଥା, ଗୋଦାନ ସରଲା ପରେ ପରେ ସବୁ ଦାନ ଆରମ୍ଭ ହେଇଗଲା। ତ ଦାନ ମାନେ ଦେଲା ଭିତରେ ଯେନ୍ତା ବର୍ଷା ହେଇଗଲା ଯେ ନେଇ କହନା। ତ ବର୍ତ୍ତମାନ ଏଇଟା ଦେଖିପାରୁଥିବେ, ଦାନ ସବୁ ଚାଲିଛେ, ଯେତ୍କି ରୀତିନୀତି ହିସାବରେ ଦେବା କଥା, ସମସ୍ତ ଯେତେଟା ବ୍ରାହ୍ମଣ ବୈରାଗୀ ହେଇଛନ୍, ସବକେ ଦାନ ଦିଆଯାଉଛେ। ଫାଇନାଲି ଦେଖିପାରୁଥିବେ, ଏଇଟା ଲାଷ୍ଟ ଦାନ, ଇ ଦାନ ବି ସରଲା। ତାପରେ ଦାନ ଧରିକିନା ଆମର ଦାମ ମାମୁ ଏଇଟା ବାହାରି ପଡ଼ନେ ତାଙ୍କର ଘରକେ। ତ ବର୍ତ୍ତମାନ ଯେନ୍ ମାନେ ଲେଡିଜ୍ ମାନେ ଦାନ ଦେବା କଥା, ସମସ୍ତେ ଆସିକିନା ଏଇଟା ଦାନ ଦଉଛନ୍। मालूम है कि नहीं? मालूम नहीं है। प्रेताय। नानी। नानी। ଏ ତସ୍ୟ ଭଗ୍ନୀ ଏ ସମପ୍ରାପ୍ତି ମାଂ ମହାଘୋରାନ୍ଧକାରନିମିତ୍ତାର୍ଥଂ ମହାଦୀପଦାନ ସଦକ୍ଷିଣା ସହିତେନ ଦାତୁମହଂ। ଭୁଜରାଜ ଦେବ ଯଜମାନ କନିଷ୍ଠମାତ ସଦକ୍ଷିଣା ସହିତେନ। ମଣି ବାବା, କଲି ଟିକେ ଧରିକ ଯା ଆଡ଼େ। ସମୟା। ସନୟା। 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 ଏ ସମାଜ ଯଜମାନସ୍ୟ ଅଚ୍ୟୁତଗୋତ୍ରାୟ ସନୟା ଦେବ୍ୟାୟ ଅଚ୍ୟୁତଗୋତ୍ରାୟ ନାମ୍ନାୟ ପ୍ରେତାୟ ପ୍ରେତ ମହାକ୍ଷୁଧା ନିବାରଣାର୍ଥେ ଅନ୍ନ। ଉଠେଇ ନାଇଁ ପାରବ, ପଡ଼ିଯିବା, ଉଠେଇଲା। ଆଗେ ଚୁଲ କର ଦେଲ କେତେ? ଆଗେ ଚୁଲ କର ଦେଲ କେତେ? ଏବଂ କୁନିଆ। ହଁ, ହଁ। ଅନ୍ନ ଦାନ ଦାତୁମହଂ ଉତ୍ସର୍ଜ୍ୟ ଅନ୍ନ ପ୍ରତିଷ୍ଠିତା ଦେବା ନାନାଦି ଖାଦ୍ୟ। ଜୋର କର, ଜୋର କର। ହେଲା, ରେଡି। ବିଦ୍ୟା ବୁଦ୍ଧି ଧନ ଧାନ୍ୟ ପରିପୂର୍ଣ୍ଣରସ୍ତୁ, ବାଳକ ଚିରଞ୍ଜୀବିରସ୍ତୁ, ଚିରାୟୁରସ୍ତୁ। ହଁ, ଭଲ ପାଠ ପଢ଼ବୁ, ହଁ? ବର୍ତ୍ତମାନ ସବୁ ଦାନ ପୁଞ୍ଜି ସରିଗଲା। ଦାନ ପୁଞ୍ଜି ଯେନ୍ତା ସରିଗଲା, ଫ୍ରେଣ୍ଡ ଦେଖିପାରୁଥିବେ, ଜୁଆଇଁ ଭଞ୍ଜାକେ ଏଇଟା ପୂଜା କରାଯାଏସି। ଜୁଆଇଁ ଭଞ୍ଜାକେ ପୂଜା କରି ସାରିଲା ପରେ ଘରକେ ଆନିକିନା ସେମାନକେ ବସେଇକିନା ଖାନା ଦିଆଯାଏସି। ଖାନା ଦିଆ ସରିଲା ପରେ ଯେତ୍କି ଆମେ ଖାନା ଆମର ପରିବାରର ସମସ୍ତେ ଖାଇବେ। ବର୍ତ୍ତମାନ ଯେନ୍ଟା କି ଗାଁ ପରିବେଶରେ ଏଇ ଜିନିଷ ମାନେ ଚଲସି, ଆପଣମାନେ ଦେଖିପାରୁଥିବେ। ଜୁଆଇଁ ବି ଅଛନ୍, ଭଞ୍ଜା ବି ଅଛନ୍, ଦୁଇ ଲୋକକେ ଏଇଟା ଆମର ଲୁକୁ ଭାଇ ରୀତିନୀତି ହିସାବରେ ଯାହା ସବୁ କରବା କଥା ସବୁ କରୁଛେ। ତ ଗାଇଜ, ଦେଖିପାରୁଥିବେ, ଭାରି କଷ୍ଟ ହେ। କାଏଁ ଯେ ଆପଣମାନକେ ଆଉ ଗୁଟେ କଥା କହେବି, ମୋର୍ ମା ମଲା ପରେ ପରେ ମୋର୍ କାକି ମୋର୍ ନିଜର୍ ମା ଭଳିଆ ଥିଲେ। ମୋର୍ ଜାଣା ସୁବିଧା ଅସୁବିଧା ବୁଝୁଥିଲେ, କାଣା ପ୍ରୋବ୍ଲେମ୍ ହେଲା ବେଲେ ବି ସେ ପଚାରୁଥିଲେ କାଣା ହେଇଛେ ବୋଲିକିନା। ଆଉ ପ୍ରାୟ ମୁଇଁ ତାଙ୍କର୍ ସାଙ୍ଗେ ଏକା ରହିଥିଲି, ଆପଣମାନେ ଜାନିଛନ୍, ଆଉ ବହୁ ମାତ୍ରାରେ ତାଙ୍କର୍ ସାଙ୍ଗେ ମିଶିକିନା ମୁଇଁ ଭିଡ଼ିଓ ବି କରିଛେଁ। ବାକି ବହୁତ ଦୁଃଖ ହେ, କାଣା କରାଯିବା, ବଟ୍ ଇ ରାସ୍ତା ସବକର୍ ଲାଗି ନି। ଆଜି ଆମେ ନାଇଁ ଯିବାର, କାଲି ଆମେ ବି ଯିମୁ। ତ ସେଥିର୍ କାଜେ ଯେତେ ଦୁଃଖ କଲେ ହେଲେ କାଣା ହେବା? ତ ସେଥିର୍ କାଜେ ଯାହା କାମ ଧନ୍ଦା ଅଛେ, ସବୁ ଯାକ କାମ ଧନ୍ଦାକେ ଆମେ ସାରବାର୍ ନିହାତି ଜରୁରୀ, ଯେନ୍ଟା କି ନୀତି ରୀତି ହିସାବରେ। ତ କାଣା କରାଯିବା, ବର୍ତ୍ତମାନ ଯେନ୍ଟା କି ଜୁଆଇଁ ଭଞ୍ଜାର ପୂଜା ସରିଗଲା, ତ ଆମର ଲୁକୁ ଭାଇ ଧରିକିନା ଏଇଟା ନଉଛେ ଜୁଆଇଁ ଭଞ୍ଜାକେ ଘର ଭିତରକେ। ଘର ଭିତରକେ ନେଲା ପରେ ସେମାନକେ ବସେଇକିନା ଖାନା ଦିଆଯିବା। ସେମାନେ ଖାନା ଖାଇ ସାରିଲା ପରେ ବର୍ତ୍ତମାନ ସମସ୍ତେ ଆମର ପରିବାରର ଲୋକ ଖାଇବେ। ତ ଏଇଟା ଦେଖିପାରୁଥିବେ ଏନ୍ତା କିଛି ଫ୍ରେଣ୍ଡ, ଆଉ କାଣା କରାଯିବା। ତ ଫିଲହାଲ ଦେଖିପାରୁଥିବେ, ବର୍ଷା ଗୁଟେ ଯେନ୍ତା ହେଇଗଲା ଯେ ଫ୍ରେଣ୍ଡ, ନେଇ କହନା ଖାଇବା ଟାଇମ୍ରେ। ତ ପୂଜା ପୂଜି ସବୁ ସରିଗଲା, ବର୍ତ୍ତମାନ ଖାଇବା ଟାଇମ୍। ଦେଖୁଛନ୍ ତ, ଯିଏ ଯେନ୍ତା ପାରଲେ ହେନ୍ତା, ମାନେ କିଏ ଯିଏ ଯେନ୍ ଜାଗା ପାରଲା ସେନ ବସିକିନା ଖାଇଦେନେ, କି ଠିଆ ଉଠିକିନା ବି ଖାଇଦେନେ। ଏଇଟା ମୁଇଁ ବି ଖାନା ଖାଇବା ଲାଗି ରେଡି ଅଛେ, ଯେନ୍ଟା କି ଆମର ଅଜୁ ଭାଇ ଏଇଟା ତରକାରୀ ମସ୍ତ ବନେଇଥିଲା, ସେ ଟିକେ ଦେଲା, ବାକି ବିଲେ ଦେଇଛେ। ଗଜାନନ ବାବା ବି ଧରିଛନ୍ ଡାଇଲ୍ ଡୁଲା ଯାହା ଅଛେ, ଦି ଦୁଆଡ଼େ ଠିଆ ଠିଆ ବି ଖାଇଦଉଁ। ବର୍ଷା ମାସ ଦିନ କାଣା କରାଯିବା ବୋଲିକିନା ଫାଇନାଲି କହେଲା ପରେ ସେମାନେ ଦେଇଦେଲେ। ବର୍ତ୍ତମାନ ମୋର୍ ଖାନା ବି ରେଡି ଫ୍ରେଣ୍ଡସ୍, ଦେଖିପାରୁଥିବେ। କାଣା ଆଉ କର୍ମା, ଦୁଃଖ ହେଲେ ବି ମୁଇଁ ଭିଡ଼ିଓ ତ ବନେଇ ନାଇଁ ପାରୁଥି ଦଶହରା, ତଥାପି ଛୋଟ କ୍ଲିପ୍ ଲାଷ୍ଟରେ ପକେଇଛେ। ତ ଏଇ ଭିଡ଼ିଓକେ ଇନ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡ଼ିଓ ଦେଖା ହେବା, ତବ ତକ ବାଏ ବାଏ ଫ୍ରେଣ୍ଡ। ଗାଁରେ ପହଞ୍ଚି ଯାଏସି, ଦେଖିପାରୁଥିବେ ଏଇଟା ସବୁ ଲୋକ ଜମା ହେଇଛନ୍, କାଏଁ ବାଲ୍ କାଟବାର୍ ଲାଗି। ଆମର ଚିତ୍ତଦା ବି ଇନ ବସିଛନ୍, ଇଆଡ଼େ ଗଜାନନ ବାବୁ ବି ବାଲ୍ କାଟମେ, ଇଆଡ଼େ ଆମର ମାମୁଁ ଯେନ୍ତା ମୋବାଇଲ ଖେଚୁଛନ୍ ଯେ ନେଇ କହନା, ଅଜା ଆସିକିନା ବାଲ୍ କାଟନି ବସିଦେନେ। ତାପରେ ମୁଇଁ ପଲେଇ ଆସି ଯେନ୍ଟା କି ରାନ୍ଧବା ଆଡ଼େ, ରାନ୍ଧବା ଆଡ଼େ ସବୁ ଶାଗ ଭାତ ଯାହା ଟିଫିନ ପତର ରେଡି କରୁଛନ୍। ଆଉ କାଣା କରବେ, କାହିଁକି ଆଜି କାକିର ଦଶା। ଇଆଡ଼େ ଆମର ଭାଉଜ ପୁଷ୍ପାଞ୍ଜଳି ରେଡି କରୁଛନ୍, ଆମର ବେରାଗୀ ସମାଜର ପ୍ରେସିଡେଣ୍ଟ ଆସିକିନା ବାଲ୍ କାଟବା ଲାଗି ବସିଗନେ। ଇଆଡ଼େ ଆମର ଅଜା ଭାଇ କପଡ଼ା ଶୁଖଉଛନ୍, କେଁ କାଜେ କି ଦଶା ଦିନର କପଡ଼ା ନେଇ ଶୁଖିତେ। ତାପରେ ମୁଇଁ ଭୋକ ଲାଗୁଛେ ବୋଲିକିନା କହେଲାକେ ମୋର୍ ଲାଗି ଯେତେ ଟିଫିନ ଆନିଦେଲେ ଯେ ନେଇ କହନା, କାଏଁ ଯେ ଟିଫିନ ମୁଇଁ ଖାଇବାରେ ନୋ କମ୍ପ୍ରୋମାଇଜ। ତାପରେ ଗୋଟେ ଗୋଟେ ଖାଇ ବସସି। ଯେତେବେଲେ ବାଲ୍ ଫାଲ୍ ସବୁ କାଟି ହେଇଯାଏସନ୍ ଲେଡିଜ ମାନର ଲାଗି, ନଖରେ ଟିକେ ଟିକେ ଆମର ଭଣ୍ଡାରୀ ବୋବା ଏଇଟା ସବୁ ଠଟେଇ ଦେସନ୍। ତାପରେ ଯେତେବେଲେ ନଖ ଫଖ କାଟି ସାରିଲା ପରେ ସମସ୍ତେ ବାହାରି ପଡସନ୍ ଘାଟ। ସେମାନଙ୍କର ସାଙ୍ଗେ ସାଙ୍ଗେ ପପୁ ଭଞ୍ଜା ମୁଇଁ ପଛେ ପଛେ ଆସୁ। ଏଇଟା କିରିଆ ଘର ଜଲା ହଉଛି ଇଆଡ଼େ, ଦେଖି ପାରୁଥିବେ। ଫାଇନାଲି ଆମେ ଆସିକିନା ସବୁ ପହଞ୍ଚି ଯାଏସୁ ସବୁ ଲୋକ ଘାଟରେ। ତ ମତେ ଏଇଟା ସାବୁନ ସାମ୍ପୁ ବି ଦେଇଦେନେ। ଇଆଡ଼େ ଦେଖି ପାରୁଥିବେ ସମସ୍ତେ ବସିଛନ୍। ତ ଇଆଡ଼େ ଦେଖି ପାରୁଥିବେ ପଣ୍ଡା ବାବା ତାର ପୂଜା ସରେଇଛନ୍, ଇଆଡ଼େ ଲୁକୁ ଭାଇ ଅସ୍ଥି ପାଖେ ଅଛନ୍। ତାପରେ ସମସ୍ତେ ଗାଧି ପଡ଼ବାର୍ ଲାଗିନି ରେଡି। ଇଆଡ଼େ ମୁଣ୍ଡନ ହେଇଯାଏସୁଁ। ମୁଣ୍ଡନ ସରିଲା ପରେ ଲୁକୁ ଭାଇ ମୁଣ୍ଡନ, ତାପରେ ଯିଏ ଯାହା କପଡ଼ା ଦେବା କଥା ଦେଇ ଦେସନ୍। ତାପରେ ଏଇଟା ଆମେ ସମସ୍ତେ ତିଲାଞ୍ଜଳି ଦଉଛୁଁ, ସେନୁ ବାହାରି ପଡ଼ସୁଁ ସିଧା ଘରକେ। ଆସିକିନା ବାଟେ ପିପଲ ଗଛେ ପାଣି ଦେଇକିନା ସିଧା ଆମେ ଶାନ୍ତି ପାଣି ଆମକୁ ପଣ୍ଡା ବାବା ଦେଇ ଦେସନ୍। ତାପରେ ଫାଇନାଲି ଆସିକିନା ଘରେ ପହଞ୍ଚି ଯାଏସୁଁ। ଦେଖିପାରୁଥିବେ, ଘରେ ଯିଏ ଯାହା କପଡ଼ା ଲତା ଦେବା କଥା ସମସ୍ତେ ଦଉଛନ୍, ଯେନ୍ଟା କି ବନ୍ଧୁ ବର୍ଗ ମାନେ ଆଇସନ୍ ବୋଲିକିନା। ତାପରେ ଆରମ୍ଭ ହେଇଯାଏସି ଆମର ପୂଜା ପାଠ। ପରେ ପରେ ଆମର ଖାନା ବି ରେଡି। ଇଆଡ଼େ ଖାନା ଦେବା ଲାଗି ସମସ୍ତେ ବସଲା ପରେ ସବୁ ରେଡି କରିଦଉଛନ୍ ଖାନା ଦେବାଟା। ତ ଇଆଡ଼େ ଦେଖିପାରୁଥିବେ, ଆଉ ଗୋଟେ ଜିନିଷ ଆପଣ ମାନକେ ଦେଖାବି, ଆମର ଲାଗି ବି ଭାତ ପଡ଼ିଗଲା, ତ ଆମେ ବି ଖାଏମା। ତ ଏଇଟା ଆମେ ଯେନ୍ତା ଖେଇ ଖୁଆ ଦେସୁଁ, ପାର୍ଟନର ଖୁଚଖୁଚା ଖାଲି ଖଟା ଖଟା କହେସନ୍। ତ